ས་ཆེན་ལ་རྒྱལ་ལོང་རྒྱལ་ལེ། ང་ཏང་ཀའུན་སི་ལར་ཀ་རིག་འཛིན་ཚེ་རིང་ལེ། ང་ཏང་ཁ་རུ་སབ་ཌི་བི་ཞན་ SDM སབ་BDO སབ་ནང་ཏེ་ནེ་ཀ་ཨོ་ཕི་ཤལ་ལ་ཡ་སྐྱོད་དེ་འདུག། བྷ་ར་ཏི་ཡ་ཇ་ན་ཏཱ་པར་ཊི་ཡང་ན་ BJP ཁ་རུ་མན་ཌལ་པྲེ་སི་ཌེནཊ་ང་ཚོ་སྟོབས་རྒྱས་ལེ་ན་ཙམ་ཞིག་ག་པར་ཊི་ལ་ཤེས་པ་སྐྱོད་དེ་ཏེ་ནེ་ང་ན་ཡང་ཕེ་ཀ་ནོ་ནོ་ཨ་ཌི་ཡང་སྐྱོད་དེ་ངས་ཚང་མ་ཇུས་ཞུ། སྤེ་ར་རིང་མོ་མ་འཐེན་ན་ངས་ཁ་ཏང་ཁ་ཏང་ང་ཞུ་ན། བུད་ཀ་ནེ་ལོ་གསུམ་ཐལ་ཅིག་ང་ཏང་ཀོ་བིཌ་དི་དུས་པེ་ཀ་མི་ནོར་ཚང་མ་ང་ཏང་ལོ་ར་བཀག་སེ་འདུག་ཀྱག། ཏེ་བོའི་བཞག་སྟེ་སེ་ལ་དྭགས་སི་ཅི་ས་གང་ཐོག་ནེ་ཡར་རྒྱས་ལ་མ་ཅོ་ཅུག་ཆེན་མོ་ལེབས་ཀྱག། སྲིད་བློན་ན་རེན་དྲ་མོ་དི་སྐུ་མདུན་ནེ་ལ་དྭགས་ UT ཅོས་ཀྱག། ཀ་ UT བོ་བུད་ཀ་ནེ་ལོ་70ནེ་ཕར་ལ་ང་ཏང་རྩོད་དེ་ཨིན་པིན། ཏེ་ནང་ནེ་ཡང་ཅེམ་ལེ་སག་ཏི་པ་གུན་ནེ་མང་རིག་རྩོད་དེ་ཨིན་པིན། ང་རྒྱུས་ཡོད་ཙམ་ཞིག་ང་ཏང་ཅེམ་སག་ནེ་མི་གུན་ལེ་ཡ་ཇུ་ལུས་ལ་སྐྱོད་དད་ཨན་དོ་ལན་སྐྱོད་དད་ཨི་ནེ་རི་གུན་ལ་རྒྱབ་སེ་སྐྱོད་དད་ལེ་ཅ་ལོ་ཨན་དོ་ལན་མཛད་ནེ་ཏེ་ཙམ་ཞིག་གི་མེ་ནད་ཅོ་ཀ་ནེ་ཨི་ UT རྩ་ཅན་བོ་ BJP གཞུང་ཡོང་སེ་ན་རེན་དྲ་མོ་དི་སྐུ་མདུན་ནེ་ང་ཏང་ལ་དྭགས་པ་བཏང་ཀྱག། ཏེ་བོ་མ་བཀའ་དྲིན་ཅན་ཨིན་ནོག། ཡང་ཏེ་བོ་ UT སྐམ་པོ་ཞིག་བཏང་ཀྱག་ག་ཟེར་ན་མ་བཏང་ཀྱག། བ་ལང་ཞིག་ཡོད་ན་བ་ལང་ཞོན་ཡོད་ཁན་ཞིག་བཏང་དགོས་པ་མ་འོ་ས་ལེ། འོ་པ་ཨི་ UT བོ་ཀ་རོར་56,000ནང་རག་སེ་བཏང་ཀྱག། དེ་རིང་ཏེ་པེ་ནེ་ཀ་རོར་ 56,000 པོ་ང་ཏང་ལོ་གཞུང་ཐོབ་པ། སོང་པ་ཏེ་ཀ་རོར་ 56,000 པེ་ནང་ཀུ་ག་དག་ས་ང་ཏང་ཙམ་ཞིག་ལ་དྭགས་ཡུལ་ལྗོངས་གང་པེ་ནང་ང་ལས་གྲུབ་པེ་ཡོད། ང་ཏང་ཡུལ་མང་པེ་ནང་ང་ང་ཀྲུ་ལ་ཆ་ཟ་ནེ་མི་མང་སྨ་ཐད་པོ་འདུག། ཟླ་ནེ་ཀ་ BJP ཨིན་འགྲོ་ཀོང་རེས་ཨིན་འགྲོ་ཨམ་ཨདམི་པར་ཊི་ཨིན་འགྲོ་ཡ་པར་ཊི་ཡ་མ་སྟེན་ཁན་ཨིན་འགྲོ་སུ་ཚང་མ་ཐད་པོ་འདུག། མོ་དི་སར་ཀར་རི་ཀ་ཅི་ཡ་ཐད་པོ་ཡོད་དེ་ནོག་ཞུ་ཡོད་ན། དེ་རིང་ང་ཏང་ UT གྱུར་ཏེ་སྟིང་ནེ་རང་སྐྱོང་ཚོགས་པའི་ལག་ཙམ་ཞིག་བ་ཇེཊ་ཡོད་ཀའུན་སི་ལར་གུན་ནེ་ཡུལ་ཏེ་སྐྱ་ག་ཏེ་མོ་དི་སར་ཀར་རི་ཏང་ཀ་ནེ་པེ་ནེ། དེ་རིང་ང་ཏང་བློག་ཌི་ཝེ་ལོབ་མེནཊ་ཀའུན་སིལ་ BDC གུན་བརྒྱུད་དེ་ང་ཏང་ལོའི་ཀ་ཀ་རོར་རེ་རེ་པེ་ནེ་སྐྱ་ག་ན་ཏེ་བོ་མོ་དི་སར་ཀར་རི་ཏང་ཀ་ནེ་པེ་ནེ་ས་ན་ས་རེ། ཏེ་ན་ཙོགས་ང་ཏང་པན་ཅ་ཡད་བརྒྱུད་དེ་ཡར་རྒྱས་མང་པོ་ཅོ། ཏེ་ཙོགས་ང་ཏང་སྤེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་ཞུས་ཏེ་ང་ཏང་ SDP ནང་ལས་མང་པོ་ཅོ། ཏེ་ཙོགས་མ་ལས་མང་པོ་ཞིག་ང་ཏང་གྲུབ་པ་ན་འོ་ཡུ་ཚང་མ་མོ་དི་སར་ཀར་རི་ང་ཏང་པེ་ནེ་ཏང་ནེ་ཀ་ཐིན་ནི་ནོག། ཁ་ཐོག་ནེ་པེ་ནེ་མ་ཏང་སྤེ་ན་ཡོག་ན་ང་ཏང་ BJP ཀོང་རེས་ཟེར་ཏེ་ནོར་ལེན་འདུག་སེ་ཅི་ཅོ། མ་ནོག། དེ་རིང་ཁ་ཐོག་ནེ་པེ་ནེ་ཏང་ཁན་ཡོད་པ་སང་ནེ་ཡོག་ནེ་ལས་ཅོ་ཁན་ནི་ BJP ཡང་སྐྱིད་པོ་སོང་སེ་ནོག། ཀོང་རེས་ཡང་སྐྱིད་པོ་སོང་སེ་ནོག། ཨམ་ཨདམི་པར་ཊི་ཡང་སྐྱིད་པོ་སོང་སེ་ནོག། སུ་ཚང་མ་སྐྱིད་པོ་སོང་སེ་ནོག། ཅི་ཡ་ཟེར་ན་ཁ་ཐོག་ནེ་པེ་ནེ་ཏང་ཁན་པོ་རྒྱལ་ཡོད། སོང་པ་དེ་རིང་འོ་ཏེ་པེ་ནེ་ཚང་མའི་ཀ་ལ་དྭགས་ལུང་རྒྱའི་ནང་ང་ལས་མ་མང་པོ་གྲུབ་ཡོད་ཀྱག། ཏེ་ནང་ནེ་ལས་ཁག་ཅན་ཞུ་ཡོད་ན་ང་ཏང་ཇལ་ཇི་ཝན་མི་ཤན་ཡུལ་ཚང་མའི་ནང་ང་དེ་རིང་ང་ཏང་ནལ་ཀ་སྐོས་ཏེ་ཨི་ས་སྔན་ལ་ང་ཏང་གཞུང་གུན་ཡོད་ཟ་ནེ་ང་ཏང་འཐུང་ཆུའི་པུ་རི་རན་ཅེས་སི་པྲོ་གྲམ་དུ་ཡོང་སྟེ་ང་ཏང་ National Drinking Water Project ཟེར་ཅིག་ནང་ང་ལེ་ NRDWP ཟེར། ཕུཊ་ 3 སྐོས་སེ་ཇ་གེ་ཀ་ཕུཊ་ 1 སྐོས་སེ་ན་ལུག་གོ་ཊ་ལ་ཅོས་སེ་ཆེད་པིན། དགུན་ལ་ང་ཏང་པའིབ་ཚང་མ་འཁྱག་ག་པིན། སོང་ང་ལེ། པའིབ་རོང་པོ་བཏང་སེ་ཀ་ཨི་དག་གི་ཐུག་ཐུག་ཚོ་ཕྲ་མོ་བཏང་སྟེ་ཡོད་དེ་རེ་མེད་པིན་ལེ། ཟླ་ནེ་ཀ་ང་ཏང་སྟ་ཀ་ན་མེད་པིན། ཅི་ཟེར་ན་ཅིག་ཅིག་ག་སྟ་ཆོག་ཅེས་སི་དབང་ཆའང་བཏང་སྟེ་མེད་པིན། དག་སའི་གཞུང་པའི་ཇལ་ཇི་ཝན་མི་ཤན་ཅོ་ན་བི་ལེཇ་ལེ་ཝལ་ལེ་ཀ་གང་ཡུལ་ལེ་ཀ་ང་ཏང་བི་ལེཇ་ལེ་ཝལ་ཀ་མི་ཊི་ཞུས་སེ་ཏེ་བ་སྟ་ཅེས་སི་དབང་ཆའང་བཏང་སྟེ་ཡོད་ཀྱག། ཏེ་བོའི་བཀའ་དྲིན་ལ་ཁ་ཐོག་ནེ་པེ་ནེ་ཏང་ཁན་བོ་ཡོག་གི་ཀ་ཡུལ་ཡུལ་ལེ་ཀ་སར་པঞ্ಚ་གུན་ནི་དབུ་ཁྲིད་དེ་ནང་ཁུ་ག་བི་ལེཇ་ལེ་ཝལ་ཝ་ཊར་ཀ་མི་ཊི་ཞུས་སེ་ང་ཏང་ཏེ་བ་སྟ་ཏོག་གཏོང་ཧེ་ཟེར་ཏེ་ཁ་ཐོག་ནེ་བཀའ་ཁྱབ་སེ་ཀ་ཏེ། ཏེ་བོའི་ཅི་ཆ་ནོག། ཀ་རུ་ཕུཊ་ 4 སུབ་དགོས་ཤོད། 5 སུབ་དགོས་ཤོད། པའིབ་ཕྲ་མོ་བཏང་དགོས་ཤོད། རོང་པོ་བཏང་དགོས་ཤོད། ཏེ་ཉེ་ཞ་རང་ཡུལ་པའི་སྟ་ཏོག་ཅོ་ནི་ནོག། སོང་པ་ཏེ་བོའི་བཞག་སྟེ་སེ་ཨི་ལས་པོ་མ་སྤུས་དག་ན་མཐར་ཁེ་པོ་གྲུབ་ཅེས། ད་ཁ་ཐོག་ནེ་ཨི་ཙམ་པེ་ནེ་བཏང་སྐྱག། ཨི་ཙམ་ལས་ཆེན་མོ་བཏང་སྐྱག། ཡོག་པོ་ནེ་ང་ཏང་ཡུལ་ལི་མི་གུན་ནི་ཙ་པིག་ཚ་ན་ཀུ་ཏེ་མ་སྟ་ན་ཏེ་ནེ་ཐོ་རེ་ཅོ་ཚ་ཏེ་ས་ལི་བཀབ་ཚ་ཏེ་སྟིང་པོ་ནེ་ད་ཨི་བོ་འགྲུལ་ལེ་མི་པ་ལེ་ཉེ་ཞའི་མགོ་སྐོར་པ་ལེ་ཟེར་ན་མ་ཕན་ན། ངའི་སྤེ་ར་བོ་ཏེ་ཕི་ཞུས་སེ། དག་ས་ཡུལ་ཚང་མའི་ནང་ཇལ་ཇི་ཝན་ནི་ལས་འགྲུལ་ལེན་ཡོད་ད་ན་ང་ཏང་ཡུལ་ལི་ཀའུན་སི་ལར་སར་པঞ্ಚ་འགོ་པ་ཚང་མ་གྲབས་ཅོས་སེ་ ཨིན་ཅིག་མིན་ཅིག་གཟིགས་སེ་འཇུག། དེ་རེ་གཟིགས་སེ་འཇུག། སོང་ལེ་ཤུ་གུ་ན་ཅི་འདུག་དེ་བོ་ཌན་ཌ་ས་ཀྱད་དེ་ཀ་བབ་འདུག་ཀ་ནེ་གཟིགས་སེ། ཐོ་རེ་ཡུལ་ལི་མི་གུན་ནི་ཚ་ན་ཁུར་ཏེ་མ་གཟིགས་ས་ལ། ཐོ་རེ་སྒྲུབ་ཚ་ཏེ་སྟིང་བོ་ནེ་སྟིང་མ་ང་ཞ་ཡོང་ས་ནེ་ཉེ་ཞའི་མགོ་སྐོར་པ་ལེ་ཟེར་ར་ན་ཕ་ན་མ་ནོག། དག་ས་ང་ཏང་གཞུང་ཕྱོགས་ནེ་ཟམ་ལ་ཅོ་ན་པེ་ནེ་ཏང་ན་ཉེ་ཞ་ལྟ་ཅེས་སི་དབང་ཆ་ཏང་སོ་ན་ང་ཏང་ལྟ་འོ་དོ་ན་འོ་ས་རེ། ཅི་ཟེར་ན་ཐོ་རེ་ཨི་པུ་རི་བའི་ནང་ནེ་ཆུ་བོ་མེ་མེ་མོ་དི་ཐོང་ཡོང་ཅེས་མ་ནོག། ང་ཏང་རང་ཚ་ཁ་ཕྱིན་ཅེས་ནོག། དེ་ཕི་ཡ་ཨི་བོ་ང་ཏི་ནོར་ཨིན་བསམ་སྟེ་ང་ཏང་ལྟེ་བས་ན་ཐེ་གཏོགས་ཀ་ནེ་མེད་ཙ་ལ་ཙ་དེ། དེ་ཙོགས་ཅི་ལ་བཟོས་ན་གཞུང་ངི་ཁང་པའི་རྩིག་ག་ན། སོང་བ་ལེ། སི་མེན་ནང་བེ་མ་ཀ་ཟུག་ཤེས་རུག་གཟིགས། བེ་མ་མུན་ལ་ཤེས་མི་རུག་གཟིགས། སོང་བ་ལེ། ཁ་ཅིག་གི་སྐྱོན་བཏང་སེ་བེ་མ་མུན་ལ་ཤེས་རུག། ཁ་ཅིག་ག་ནོར་ཏེ་ཤེས་རུག། སྐྱོན་བཏང་མཁན་ཚང་མ་ཡོང་བ་མ་ནོག། བཅུད་བཏང་མཁན་ཚང་མ་ཡོང་བ་མ་ནོག། སོང་བ་ལེ། ཁ་ཅིག་གི་རྒྱུ་མཚན་སྣ་ཚོགས་འོ་དེ་ཚང་མའི་ནང་ང་གཟིགས་རྟོག་བྱ་ར་ཡི་མིག་མཛད་ཅེས་ང་ཏང་ཡུལ་ལི་མི་གུན་ནི་ལས་འགན། འོ་ཨི་ཙོགས་སེ་གཞུང་བཟང་པོ་ཨི་ཙོགས་སེ་ཡར་རྒྱས་བཟང་པོ་བུད་ཀ་ནེ་ལོ་མང་པོའི་དུས་ལ་ང་ཏང་མ་སོང་ཀྱག། ག་རྒྱལ་སི་སི་ས་བ་སི་སི་བཞུགས་ཟ་ནེ་མ་མང་པོ་བརྩོན་འགྲུས་བཅོས་སོང་། ང་ཏང་ཡུལ་ལི་ན་ཡར་རྒྱས་བཏང་ཅེས་སེ་དག་ས་ཀྱང་མོལ་ལ་མི་ར་ལེ། ཀབ་ས་ལ་རང་མོལ་ལ་ར་ག་ལེ་མོལ་ལ་ར་མི་ཞ་ཚང་མ་རྒྱུས་ཡོད། ཝ་རི་ལེ་ཨང་ཕྱོགས་ནེ་ང་ཆུ་རན་ཏེ་ཁྱོང་ཅེས། ཅང་ལེ་ཨང་ཕྱོགས་ནེ་ང་ཆུ་རན་ཏེ་ཁྱོང་ཅེས་ང་རྒྱུས་ཡོད། ཀ་རོར་30 40པའི་པྲོ་ཇེཀ་བཅོས་ཏེ། སོང་བ་ལེ། པྲོ་ཇེཀ་དེ་ཕི་ཡ་བཅོས་ཀྱག་ཨི་ཡུལ་ལི་ཕི་ཡ་ལས་བཅོ་ཅེས་སེ་ད་ཡོད་ཀྱག་ཨི་ཡུལ་ལི་མི་གུན་ལ། སོང་བ་ལེ། ད་པྲོ་ཇེཀ་པོ་བཅོས་ཏེ་ང་ཏང་པེ་ནེ་ནམ་ཚག་པ་མི་ཐོབ་སྟེ་དེ་ཚག་པ་ཨི་ལས་ཀུན་འགྲུབ་ཐུབ་བ་མ་ནོག། འོ་ད་པེ་ནེ་ཁྱོང་ཅེས་པོ་ང་ཞའི་ལས། དག་ས་ཨི་ལས་པོ་མ་འགྲུབ་པ་ཡོད་ན་པེ་ནེ་མེད་དེ་མ་འགྲུབ་བ་མ་ནོག། སོང་བ་ལེ། ཙ་པིག་ཞིག་ང་ཏང་བདེ་མོ་བཅོས་སེ་འགྲུལ་དགོས་ཤེས་ཡོད་ཀྱག། སོང་བ་ལེ། ཡུལ་ལི་མི་ཨིན་འགྲོ། ཡུལ་ལི་ང་ཏང་སར་པঞ্ಚ་ཨིན་འགྲོ། ཀའུན་སི་ལར་ཨིན་འགྲོ། ཨེམ་པི་ཨིན་འགྲོ། ཚང་མ་ང་ཏང་དུས་ནང་བསྟུན་ཏེ་ཉ་བཟོ་སེ་འགྲུལ་དགོས་ས་ནོག། ངས་བར་བར་བརྗོད། ལས་ཡོད་མཁན་ནང་མཉམ་པོ་འགྲུལ་ན་ལས་ཐོབ་ཅེན། ལས་མེད་མཁན་ནང་མཉམ་པོ་འགྲུལ་ན་ཨིན་ན་ཚོ་དར་ཁས་བཏང་ཅིག་ནང་ལོ་ལྔ་བུད་ཅེན། དེ་ཕི་ཡ་ལས་ཡོད་མཁན་ནང་མཉམ་པོ་འགྲུལ་ལ་ན་ཡང་ཡུལ་གུན་ལ་ལྟོས་སང་ཙམ་ཞིག་པེ་ནེ་ཁྱེར་ཀ་ཟུག་ཡར་རྒྱས་ཤོར། ང་ཏང་ད་ནི་ཀ་ཉ་ཚེ་བཏང་འདུག་ན་ཁོ་ལོ་ལྔ་ནི་བུད་ད་ཚོར་བ་མ་ནོག་ཨེ། ལོ་ལྔ་བུད་ད་ཚོར་བ་མ་ནོག། ང་ཀའུན་སི་ལར་བཅོས་སེ་ལོ་ལྔ་བུད་ཀྱག་པ། ད་ཨེམ་པི་བཅོས་སེ་ལོ་ལྔ་བུད་ཅོ། བུད་དགོས་བཅོས་པ་ནི་པ་ལ་ཞག་ཞིག་ཡ། སོང་པ་བུད་ད་ཚོར་བ་མ་ནོག། དེ་ཕི་ཡ་ང་ཏང་ཅི་ཟེར་ཅེན། གང་ཞིག་གསེར་གྱི་རི་ལ་ཉ་བཅར་ན། དེ་ཡི་འདབ་ཆགས་ཐམས་ཅད་གསེར་ལ་འགྱུར་ཟེར། སོང་བ་ལེ། ཆོས་རྗེ་ས་པ་ནི་གསུང་མ་ཟབ་མོ་ནོག། གསེར་རི་ཡ་བསྟེན་ཤེས་ན་ཨོ་དེ་མི་ཚང་མ་གསེར་འབྱོར་ར་ནོག་ཟེར། སོ་ལེ་རི་ཡ་ཐམས་སེ་འདུག་ན་སོ་ལ་ནན་ཅང་ཐོབ། སོང་པ་ཨོ་ཡི་ལ་དག་ས་ཡི་ཀ་ཀའུན་སི་ལར་ས་བའི་ང་ཏང་ལིསྟ་སུ་བཏང་སྟེ་ཡིན། ང་ཏང་ཆུ་རན་ཅེས་སི་པྲོ་ཇེཀ་འདུག། ང་ཏང་མོ་བཱའིལ་ཊ་ཝར་ང་ཞ་མ་ས་ཏྲེ་སོ་ནི་ཡོད། ཉེ་ཞ་ཡུལ་ལི་མི་གུན་བར་བར་ངེ་ཀ་སུ་ག་རྒྱལ་སྐུ་མདུན་ནི་ཞག་ཏུང་ང་ནང་ཆོག་ཐེ་ན་ནོག། ཨི་ཀ་ནི་ནོ་ནོ་ཨ་ཌི་སི་ཏེ་ར་ནོག། ང་ཏང་ཨི་ཀ་ནི་མན་ཌལ་པྲེ་སི་ཌེནྚ་ནི་ཏེ་ར་ནོག། སུ་ཚང་མ་ལོག་སེ་ང་ཏང་ཨི་ཀ་ཏྲ་གར་ཏྲ་ནག་ཀུན་ནི་ནང་ང་མོ་བཱའིལ་རྒྱལ་ལ་མི་རུག་ཞུས་ཏེ། ན་ནིང་ཀུན་བཅུག་སྟེ་ང་ཏང་ཨི་ཀ་ཇི་ཨོ་པར་ལྟ་ལམ་བཅུག་སོ། ཨེར་ཊེལ་ལ་ངས་ཟེར་བཅུག། ང་ཏང་ས་ཀྱད་ཚང་མ་ལྟ་རྟོག་བཅོས་ཏེ། སོང་པ་ཡུ་མགྱོགས་པ་སེང་ཤན་ཁྱོང་སེ་ཨི་ཀ་ང་ཏང་ཨི་བཙུགས་ཅེས་སི་ནོག། ཐིག་མེ་ར་ནི། སོང་པ་ཙམ་ཞིག་ང་ནི་ངས་ཀུན་འདུག་པོ་ཏོ་ནོ་ང་རང་འདུག་འདུག་པའི་ག་དག་ས་ལ་དྭགས་ལུང་རྒྱན་ན་ང་ཏང་ཨི་མོ་བཱའིལ་ཊ་ཝར་ལང་ཡོད་དེ་ནོག། ཉེ་ཞ་ཡུལ་ལ་ང་ཏང་མགྱོགས་པ་ལང་ཅེས་སི་བརྩོན་འགྲུས་བཅོ་ཅེས་སི་ནོག། ང་ཏང་ཨི་ཀ་མེ་ཌི་ཀལ་སེན་ཊར་པ་རའི་མ་རི་ཧེལཐ་སེན་ཊར་བོ་ང་ཏང་ཨབ་གྲེཌ་བཅོ་དགོས་ཤེས་འདུག། ནང་རི་ལོ་ཀེ་ཤན་ང་ཏང་ཇ་ག་སྤོ་དགོས་ཤེས་འདུག་ཞུས་ཏེ་ངེ་ཞའི་ག་དྲི་ཡ་མཛད་དེ་འདུག། ངས་ཌི་པཱརཊ་མེནཊ་ནང་མཉམ་པོ་གྲབས་སོ་སེ་ང་ཏང་ཨི་ཀ་ལ་སིར་ཤུ་རུ་བཅོས་ཧེ་རེ། ང་ཏང་ཨི་ཀ་མི་མང་སུ་ཕི་ཡ་ལོག་ཐུག་ཏུ་ནི་ཕི་ཡ་པབ་ལིག་ལའི་བྲེ་རི་བཅོ་ཅེས་ནང་དེ་ནས་ཨིན་ཌོར་སི་ཊེ་ཌི་ཡམ་ང་ཏང་ཕྲུ་གུ་ཚང་མ་རྩ་ལེན་སེ་ཕི་ཡ་ཨིན་ཌོར་སི་ཊེ་ཌི་ཡམ་ཕི་ཡ་ངེ་ཞའི་ཞུ་བ་ཕུལ་ཏེ་འདུག། ཨོ་ཌི་ཊོ་རི་ཡམ་ཕི་ཡ་དག་ས་ཨི་ཀ་སི་པོན་སར་མེ་མོ་ལ་མཛད་ད་ར། དེ་ན་ཚོ་ང་ཏང་ཨི་ཀ་མན་ཇུ་ཤྲི་སྐུལ་ལེ་ཀ་ཡར་རྒྱས་སི་ཕི་ཡ་ངེ་ཞའི་ཀ་ཁྲོས་ཐུག་སེ་དྲི་ཡ་མཛད་དེ་འདུག། ཀའུན་སི་ལར་ས་བའི་སོང་པའི་ལ་ཚང་མའི་ཀ་ང་ཏང་ཨི་རེ་རེ་ནང་རེ་རེ་བཅོས་སེ་ལས་འགོ་ཚུགས་ཐིག་མེ་ར་ནི། དེ་ནི་ཀ་ནི་ཆུ་མང་སེ་ཇ་ག་ཅིག་ངེ་ཞ་ང་ཏང་ཧེན་པམ་ཕི་ཡ་ནི་ཀ་ནི་མོལ་ཏེ་འདུག། སོང་པའི་ལ་ཚང་མའི་ཀ་དེ་རིང་ང་ཨི་ཀ་ཡོང་སེ་ངེ་ཞའི་མདུན་ན་བ་ད་བཅོས་སེ་ཆའང་ཐོ་རེ་ཀ་ནི་ལོག་སྟེ་སོང་སྟེ་ལས་ཁུངས་ཚང་མ་ཡི་གེ་འབྲི་ནོག། སྤེ་ར་བཏང་ནོག། ཨི་ལས་ཚང་མ་ང་ཏང་ཨི་མགྱོགས་པ་སྒྲུབ་བཅུག་ཅེས་སི་བརྩོན་འགྲུས་བཅོ་དགོས་ས་ནོག། ཐིག་མེ་ར་ནི་ཁོ་ང་ཏང་བཅོ་ཅེས་སི་ནོག། ཨིན་ན་ཚོ་བའི་ཨི་ཊུར་པོ་ངས་མ་མགྱོགས་པ་བཅོ་ཅེས་སི་བརྩོན་འགྲུས་བཅོས་པའི་ནི་ནང་ལ་དྭགས་མ་ལུང་རྒྱ་པ་ཆེན་མོ་སོང་པ་སང་ནས་དུས་མང་པོ་ཞིག་ང་ཏང་ཐོབ་བང་མི་རུག། ཁག་ཅན་ཨི་བར་པའི་ནང་ང་ཞག་གཉིས་ཐོབ་སོང་པ་ཨི་ཞག་གཉིས་པའི་ནང་ང་ང་ཏང་ཁ་རུ་སབ་ཌི་བི་ཞན་པུ་ར་བཅོ་ཅེས་སི་ད་རུང་ལེ་གཞུང་སྐོར་ལ་ཊུར་བཅོ་མ་ཡ་ནས་ཤམ་ཅོ་བ་ཊུར་བཅོ་མ་ཡ་ནས། ཀར་གིལ་ལ་ཊུར་བཅོ་མ་ཡ་ནས་ཤིབ་ཤིབ་ཀྱི་པྲོ་གྲམ་ཡ་ཆ་ཅེས་མ་ནས་སོང་པ་ཉེ་ཞ་ཏེའོ་ཐུགས་ཕངས་པོ་མ་སྐྱོད་ཀྱི་ཨིན་ཡོ་གོར་ཏེ་ཡོངས་མ་ནས་མ་བསམ། ང་ཏང་ཏོ་ཟེར་ཤེས་བི་ལ་གཉིད་ལ་ཆ་ནང་སེ་བི་ལིག་གཉིད་ལ་མ་ཐོང་ཟེར་ཅེས། དེ་བོ་ཟེར་ཏེ་མེ་ར་སོང་པ་ནམ་ཨིན་ན་ཐག་རིང་ཡ་འདུག་ག་ནང་ལྡི་ལི་ཡ་འདུག་ག་ནང་ང་ཏང་ཡུལ་ལ་ཡར་རྒྱས་ཀ་རུ་བཅོ་དགོས་ཤེས་ཡོད་ཅི་བཅོ་དགོས་ཤེས་ཡོད་དེ་ཀ་ནས་ང་ཏང་ཡུལ་ལ་འུ་སྐྱོང་ཀ་རྒྱལ་ལུང་ཐུན་གོ་ཟ་མོ་ཅ་ནས་ནོ་ཁོ་ནང་བསྟུན་ཏེ་ཀ་རུ་ཅི་བཅོ་དགོས་ཤེས་ཡོད་ང་ཅི་ཀ་ནས་ཀ་རུ་བཅོ་ཡིན་ཆ་ནོ། སྤེ་ར་ཆེན་མོ་ཏེ་བོ་ནོག་ལ་དྭགས་མི་མང་སེ་ཨེམ་པི་ཡ་བདམས་པ་ནེ་པ་ན་ལ་ཆུང་ཆུང་ཆུང་ཚང་མ་ན་ཞུ་མི་འདུག་ན་ཚབ་ཆེས་མ་ནེ་མེད་ཀྱག་སོང་བ་ལེ། ཡུལ་ལེ་ད་ནེ་ལ་སེ་ཀ་ང་ཏང་སར་པঞ্ಚ་སྐོས་ཡོད་ཀྱག་ཀའུན་སི་ལར་སྐོས་ཡོད་ཀྱག་བི་ཌི་སི་སྐོས་ཡོད་ཀྱག་ང་ཏང་རང་སྐྱོང་ཚོགས་པ་ཡོད་ཀྱག་ལྡི་ལི་ནང་ང་ལ་དྭགས་སི་སྤེ་ར་ཙམ་ཞིག་འཕྲོད་བཅུག་དགོས་ཤེས་འདུག་ཏེ་བོ་ང་ཏང་ཨེམ་པི་སེ་ལ་སེ་ནོག་ཉེ་ཞ་གཟིགས་ཏེ་པར་ལི་མེན་ནི་ནང་ང་ཉིད་བཏང་སྟེ་འདུག་སྟེ་མེད་ཀྱག་དག་སེ་ཨེམ་པི་བོ། ཉེ་ཞ་རང་ཐུགས་རྗེ་བཀའ་དྲིན་ལ་སྤོབས་པ་ཐོབ་སྟེ་པར་ལི་མེན་ང་ཏང་ཅིག་ཅིག་སྐུལ་ལ་ནོག་ཅི་ཡ་སྐུལ་ལ་ནོག་ཟེར་ན་ང་ཏང་ལ་དྭགས་ལ་ཡོད་དགོས་ཤེས་ཡོད། ལ་དྭགས་ལ་འོ་དགོས་ཤེས་ཡོད། ལ་དྭགས་པ་ཡིན་ན་ཡོན་ཏན་རྒྱལ་ལ་དགོས་ཤེས་ཡོད། ཁམས་བདེ་རྒྱལ་ལ་དགོས་ཤེས་ཡོད་ཞུས་ཏེ་དོན་རྩ་རེ་རེ་ནང་རེ་རེ་བུད་མ་བཅུག་ག་ལ་ང་ཏང་ལྡི་ལི་ནང་ང་སྐད་ཚང་མཐོན་པོ་ནང་མེད་པོ་ང་ཏང་ཟེར་ར་ནོག་ཏེ་བོ་ཚང་མ་སུའི་ཕི་ཡ་ཟེར་ཏེ་ནོག་ཟེར་ན་ང་ཏང་ལ་དྭགས་སི་མི་མང་སི་ཕི་ཡ་ཟེར་ཏེ་ནོག་ཉེ་ཞ་ཚང་མའི་ཕི་ཡ་ཟེར་ཏེ་ནོག་ང་ཏང་ཚང་མའི་ཕི་ཡ་ཟེར་ཏེ་ནོག་སོང་པ་ཡུལ་ལི་ཀ་ལ་རེ་རེ་ནང་རེ་རེ་ང་ཞའི་ཅི་ཉན་མཁན་བོ་ང་ཏང་ཡུལ་ལི་དབུ་སྐྱོང་གུན་ལ་རྒྱབ་སྐྱོར་བཅོས་ཏེ་ཨི་བོ་ཚང་མ་ང་ཏང་མགྱོགས་པ་སྒྲུབ་བཅུག་ཅེས་ཟེར་ནོག་ངས་དུས་མང་པོ་མི་ནེ་ཉེ་ཞ་ཚང་མ་ཞལ་འཛོམས་སྐྱོད་ཅེས་པ་ཇུ་བཀའ་དྲིན་ཆེ་ཐུགས་རྗེ་ཆེ། ཇུ་ཞུ་ན་འགྲིག་ག་ལེ། ཐུགས་རྗེ་ཆེ། ཡང་མགྱོགས་པ་ཞལ་ནེ་ཕེབས།